Bhadantā tumhesu natha saraṇaṃ. မယံ ရတနာသုံးစုံ ပန်းပတုံကို ကြည်ညိုညွတ်ခ အင်္စလီတင်ချီသာသဖြင့် နေ့ညါ ကြိုးကို ကိုးကွယ်ဆည်းကပ်ကြကုန်သော ကျွန်ုပ်တို့သည် မုနိရာဇသ သုံးတိုက်ဘုံသူ နတ်နှင့်လူတို့ ကြည်ဖြူအေးမြခိုလှုံကြရာ ရတနာအစစ် ရဟန်းမင်းကြီး ဖြစ်တော်မူသော မြတ်စွာဘုရား၏ သတ္တမံ ချီးမွမ်းအံ့အား ပြောဆို၍ မကုန်နိုင်သော ပရိတ်တော်တရားကို သာဓုကံ ပါဠိမပျက် အနှစ်ကိုသိ မေတ္တာကရုဏာရှိဟု တရိအင်္ဂါညီညာ ပြည့်ဝကောင်းမြတ်လှစွာ ဝက္ခာမ သံပြိုင်အေးမြ ရွတ်ဆိုကြကုန်အံ့။ ဟိတဝရံ ပစ္စုပ္ပန် သံသရာ နှစ်ဖြာဘဝ အေးမြရကြောင်း စီးပွားကောင်းကို သမိတ်ဆန္ဒ မျှော်မြင်တောင့်တ အလိုရှိကြကုန်သော တုံမေ ပရိသတ်အပေါင်း စည်းဝေးရောက်လာကြသော သင်သူတော်ကောင်းတို့သည် သာရရံ ကံကိလေသာ ဘိက္ခာမရှိ ယုံကြည်၏ဟု တရိအင်္ဂါညီညာ ပြည့်ဝရိုသေလှစွာ သုဏာထ သောတာဒွါရ ဝီထိကျ၍ နားစိုက်တော်မူကြပါကုန်လော။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Samantā ဤစကြဝဠာ၏ ထက်ဝန်းခြင်းမှ cakkavāḷesu တသောင်းသော စကြဝဠာတို့၌ vasantā နေကုန်သော devatā နတ်တို့သည် atra ဤပရိတ်ရွတ်ရာအရပ်သို့ āgacchantu လာလတ်ကုန်။ Munirājassa မြတ်စွာဘုရား၏ saggamokkhaдаṃ နတ်ရွာနိဗ္ဗာန်ကို ပေးတတ်သော saddhammaṃ သူတော်ကောင်းတရားတည်းဟူသော ပရိတ်တော်ကို suṇantu နားလတ်ကုန်။ Dhammassavanakālo ayaṃ bhadantā. Bhadantā အိုနတ်များတို့ ayaṃ kālo ဤအခါသည် dhammassavanakālo တရားတော်ကို နာအံ့သောအခါတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. အရဟတော ကိလေသာတို့မှ ဝေးတော်မူထသော sammāsambuddhassa သစ္စာလေးပါးကို swayambhū ဉာဏ်ဖြင့် သိတော်မူပြီးထသော tassa bhagavato ထိုဘုရားသခင်အား namo ရှိခိုးပါ၏။ Ye santā santacittā tisaraṇasaraṇā ettha lokantare vā bhummābhummā ca devā guṇagaṇagahaṇābyāvaṭā sabbakālaṃ, ete āyantu.